เอามีจองก็เลยจนถ่วยด้าล่ะตาหัวบ่ซาตอกกုံเนี่ยไปย่องถ่วยด้าล่ะอนันต์ยะตานี่กวยตัวบ่จะพี่ลงมาดีไซน์มั้ยสิผมมาส่วนตัวนี่ก็รูปี้คน100ก็รูปี้100แล้วจ้ะรูปี้100ก็ประมาณเงินอุปนี้ใน5,000แล้วจ้ะဒီมาတော့จน1,000ยောင်းน่ะတော့ตะชู1,000 1,500ยောင်းน่ะตะชั่วซี้มีฮ่าตะหลอกมะล่ะไอ้เนี่ยแหละจนพุทธะก็แหละคณะน่ะปูบี้เลยจ้ะดีไซน์ลีลาเนี่ยวาสนาปาราแล้วป่าวเนี่ยကိုဆိုင်တက်ကတော့30လောက်ပြီတော့မယ်ဘာသာဆိုတာတကယ်တမ်းဘုရားကမှာမိုဘိုင်းအနေတီမှာဘိုင်းအနေတီမှာဆိုတော့အလုပ်လဲရှိရှုပ်တယ်တော့ပစ္စည်းတွေကလည်းအမေများတယ်နောက်ဦးဒီမိတော့ကလည်းဦးဘွားဆိုရင်သူကပျို့ပြားနဲ့တောက်ကြည့်တာပေါ့ကီမီကယ်ဖြစ်သွားတယ်ကျွန်တော်ကြတော့ဦးစားတော့ပုံနဲ့ထွင်လာတာရအောင်ဟုတ်မိတော့ကလည်းကျွန်တော်ထွင်လာတာဟုတ်ပါဘူးစားတော့ကုန်တယ်ပဲရောက်နေတာလားအနံ့ရတာလေးကွဲသွားဘူးပြုံးလွယ်နိုင်စင်အနည်းမီပွိုင်အောင်တဲ့တယ်ပေါ့ဗျာမီပွိုင်ပြီးရွှေဆိုင်30ဝင်းကျင်ဘာသာအတိကျကြီးပြောရင်တွွန်းသေးဝယ်ရရစ်တယ်ဗျာဟာခင်ဗျားဒီလောက်မပြည့်သေးဘူးဆိုတာလာသေးတာတစ်ခါတည်းပစ္စည်းကကုန်သွားတာရှိတယ်ဒီဒီဇိုင်းကိုမနိုင်ဘူးဖြစ်နေတယ်။ဒီမြန်မြောက်ဒီဒီဇိုင်းရဲ့တရားလဲ။ဒီဇိုင်းကိုမနိုင်ဘူး။မနဲ့ကိုနိုင်မှာဆိုင်ခွင့်တယ်။မလိုက်မုံဆိုင်လိုမျိုးချူပြဲပြဲကြီးမဟုတ်ဘူး။အဲ။ဒါမလိုက်ဈေးနှုန်းကလည်းလိုက်မမီ။ဘာကြောင့်အဲ့ဈေးနဲ့ကျွန်တော်ရောင်းစားမယ်ဆိုဒီမှာဘယ်သူမှစားမှာမဟုတ်ဘူး။ဟုတ်တယ်။ဟိုကဟိုမှာကွန်းတရားကိုဟိုကလူပြီးသသိန်းနံအောင်ရှိတယ်။စားတဲ့လူတွေစားတာကဟိုက။ဘယ်လာကွန်းလို့ဖြေးကွန်းလို့ဖြေးရည်ထဲတာ။ဖြေးမုံဖြေးအစက်မုံကိုထဲတာ။ဘဝလူကြီးတရားလူကြီးတသိန်းဆိုပမာငွေနဲ့ထွက်လာတဲ့40လောက်ပတ်သက်တာ။ဘုန်းတရား။အော်ရှားပါတဲ့ပုံမှာအပူမြူချလဲသူကမှအရင်မကြည့်ဘူး။နောက်ဒီကောင်မြူချမှလဲဒီကဓာအားလုံးကချိန်ကြည့်နေတာ။လောလောဆယ်3ခုထဲလိုက်မလားအားလုံးစမှာပဲလား။ก็เลยมีเจ้าอมงค์น่ะด้วยไอ้เนี่ยมาจนเราก็เสร็จแล้วรู้ว่ามีเจ้าก็တော့ตะช้าก็เลยควินญ์ทวนลุยอ่ะวะเปียอโชจ่าတော့หลุไลซ่าลุยอ่ะเมนคลีคลีลุที่อกงซ่าตอกลุยอ่ะတော့อโชเว้ยลุไล่ดอတော်မှာကတခြားနဲ့မတူအောင်ပေါ့အချူအစမ်းလေးပြအောင်ဆိုတော့လှုပ်လှုပ်ပြီးကိုယ်တိုင်လဲစားကြည့်တယ်တွေးကြည့်တယ်ဘယ်ဟာပို့အကောင်းဆုံးဖြစ်လဲပေါ့အဲ့တော့ပြန်သတ်မှတ်ကြည့်တယ်ကတော့အဲ့ဟိုကမှာရတဲ့ပစ္စည်းတွေအကုန်ဈေးမြင့်တယ်မှာနောက်ဒီမှာလဲလှုပ်ရတာလက်ဝင်တယ်ပစ္စည်းကနောက်ရတာတရားဆိုအခုကျွန်တော်ဗမာစင်းနဲ့ရောင်းရင်2000ဘူး3000ဘူးရောင်းရင်တော့မှဒီကောင်တရားရလို့မပြီးသေးဘူးချိန်ကြပြင်းနေပစ္စည်းထည့်ရတာလဲအမျိုးရအများကြီးပဲအဲ့လိုတော့မရှိဘူးတော့တော့အတွေးပေါ့ແນງຕົວໃຫ້ລາຍຈົ່ງໄຈດາດີແນ່ຕື້ດໍບໍ່ຕື້ມີມາຈໍດາແນ່ໂຊ້າແດ່ລູຍາຣະໄຕກູວນລາດະແກດາຍສາຍ້ອງລາດາຫຼຸມຍ້ອງອະປ້ອງແນ່ນີ້ຫາຕາລົກໄປຍ້ອງໄລດາໄມ້ສືລານິຈາລູດີຈາຍ້ອງມີຕောက်ໄປແມ່ມີລູມີຕောက်ກວນຫາຊາບູລາສູອັນລູຈ້ອງໄປໄລດາອັນລູວ່າແນ່ຈະຕື້ອອງປောက်ດ້ວຍມາໂຕວ່າແລ້ວອັນລູຈໍຍາລາແນ່ອັນລູດໍບໍ່ຊິມາດຽາຈາດີແທ້ແດ່ເລີຍຈາບາຍອອງຫຼຸອະແມ່ຫຼຸມາຍາອတစီအမအများကြီးပဲလေအမတေချာအနိကမကြည့်လိုက်လို့ခုနရတာလို့ပါတော့တော့ပြီနိုင်စင်အောင်နိုင်စင်နီးပေါ့တခြားနဲ့မတူဘူးသွေးစရာမလိုစားပြင်လဲစိတ်မိဝါနေဘူးတမျိုးစီရဲ့အရသာတမျိုးစီထွက်ထွက်တာချိုးမယ်မွေးမယ်စိတ်မယ်ရှိန်းတယ်သွားရှေးစီငွေစီတို့ကအရှိန်တက်ဘူးရှိန်းတက်ကလေးပါပါကြောင်းထွက်ကလေးကစိုင်းမယ်ပွင့်နိုင်မယ်ပွင့်ခဲ့တာကျက်တုံးလေကျော်ကိုကတနိုင်လာတလုံးပဲလှုပ်ပြီးနေတာအကြီးလဲမလှုပ်ချင်ဘူးစားဖို့တောက်ဖို့လူဖို့တန်ဖို့ရရင်တော်ပြီ။အဲ့ဒါအဓိကအဲ့ဒါပဲ။